መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሐይሳም ወሐይሳት መተቅብለት ዮ አዜ ለተሌ በርናምጅ ቴራብ ቱ። እትሊ ናይ ዮም በርናምጅ ቴራብ ሸባባት ወዶሮም ዲብ ኩልያት ተዕሊም አውመ ኩልያት ተዕሊም ወዶራ ዲብ ሸባባት ለልብል ርእስ እግል ንትናወል ቱ። እትሊ ተውዴሕ እግል ለሀበና ሻብ ረመዳን መሐመድ ኖር መስኡል ሸባባት ዕልም ደረሳ፣ በህለት ዕሉም ደረሳ ኩልየት ማይ ነፍሒ ዲብ ስቱድዮ ምስልነ ሀላ። ካብ ስም ኩሎም መተቅብለት በርናምጅ ቴራብ እግል ሻብ ረመዳን መሐመድ ኖር ዲብ ሐምድ ዲባ ዱሩይ ለሀላ ሰኣላት እግል ንእቴ። ከሻብ ረመዳን መሐመድ ኖር እንታ ክምሰል ኦሮ ሻብ እብ እዳረት ተዕሊም እብ ዲግሪ እንዴ ደሐርካቱ ዲብ እሊ ወክድ እሊ ክድመትካ ተአገዴ ለሀሌካ። ከዓመተን ክምሰል መእተይ እግል ልግባእ እግልነ፣ ተያ ደረስካ፣ ከፎ ደረስካ፣ ቴለል ናይላ ተጃሪብ ናይከ ዲብ ድራሰት ከፎ መስል ክምሰል ዐላ ብካ እግል ነስተብደ። ፈደል። እሰልፍ ወቀደም ኩሉ፣ ቅስም ተለፍዝዮን ኤርትራ እባ ለወዴኩም አየ ዐዙመት ሐቆ ረቢ ሐምዴ እግል አቀድም እፈቴ። እብ አተላላይ አና ረመዳን መሐመድ ኖር መሐመድ ዐሊ እትበህል ዲብ ረሂ ትወለድኮ፣ ሐቆሁ ሄኒ ምን አወላይ እስክ ካልኣይ ዲብ ረሂ ደረስኮ፣ ሳልሳይ፣ ራብዓይ ወሓምሳይ ሄኒ ዲብ መድረሰት ቃርጸት፣ እብ አተላላይ ሄኒ ናይ ታስዓይ ወዓስራይ ወ11 ዲብ መድረሰት ቦርዲን አስማጥ እንዴ ደረስኮ፣ ናይ 12 ፈስል እግል አትመሞት ድራሰቼ ህዬ ዲብ ሳዋ ከሬኮ ወምን ሳዋ ሄኒ ድብሎማ አምጸኮ። ሐቆሁ ሄኒ በአተላላይ ዲብ ኮሌጅ ማይ ነፍሒ እብ እዳረት ዲሄ ዲቡ ድብሎማ አትመምኮ። ንቃጥ ሰበት ዐለየ ሄኒ ዲብለ ናይ ድብሎማ ድራሰቼ እተ ሐቴ ሰነት 3.8 ወእተ ሐቴ ህዬ 4 እንዴ አምጸኮ ሄኒ ዲቡ እቡየ ናይ ድግሪ በክት እንዴ ሰበት ረከብኮ ድግሪ እንዴ ደረስኮ ወዲብ ድግሪ ሄኒ 3.4 እቡ ናይ ድራሰቼ 2016 2017 ድራሰቼ ዲብ ማይ ነፍሒ እብ እዳረት 3.4 እቡ አትመምኮ ማለት ቱ። ግሩም። አዜ መሰለን ምን ዲብሎም ዲብ ዲግሪ ተዐዴከ ከለ ቴለል አውመ ለፈርግ እክል አይ ዐለ። ዲብ ሄኒ ዲግሪ እግል ታምጽእ ለወዴካሁ ጅህድ ሚ መስል ዐለ? አይወ፣ ኩሉ ዶል ክምሰለ ኩና ነአምረ ድራሰት ክምሰለ ዲብ ሃይ ስኩል ለዐልካሁ ወዲብ ኮለጅ በበይኑ ቱ። ክልኤ ምዕራፍ ናይ እድንያ ቱ። ዲብለ ሃይ ስኩል ለሀላ ድራሰት ናዩ ቀዋኒን ናዩ ተጃርብ ዲቡ። አዜ አነ ዲብ ሃይ ስኩል ዩኒት እነስእ ዐልኮ፣ ዲብ አስማጥ ህሌና ፈዳብ ዐልኮ። ልግበእ ደአም ላኪን ዲብ ሳዋ ድብሎማ አምጻኮ በህለት ቱ። እለ አዜ እግልሚ ከምሰሉ ገብአ ለልብል ሰኣል እግል ንህርሱ ዲብ እለ ሰኒ መስለኒ። አነ ዲብ ሳዋ ሐቴ ብዙሕ ሐፍዝ ይዐልኮኒ። ልግበእ ደአም ላኪን ዲብ ኮለጅ ሐቆ መጽአነ ለናይ ሃይ ስኩል ነቃጬ ሰበት ሰኒ ዐለ ዲብ ናይ ሳዋ እንዴ ተዐስኮ ሳዋ እግል ሰኒ እግል እሽቀ ዐለት እዬ እግል ሒፈዝ ዐለት እዬ እቤ ዲብ ኮለጅ ሄኒ ዲብ ድብሎማ ክምሰል አምጻኮ ሰኒ እግል ሒፈዝ ቤ ለልብል እምር ጸብጤኒ። እቡ ሄኒ ታይም ቴብል እንዴ ወዴኮ በህለት ቱ ናይ ሰኒ ክም ሐፍዝ ምስለ መልሂቼ ዲስካሽን ከምሰል እንወዴ እንዴ ወዴነ ሄኒ ሰኒ ንቃጥ አምጻኮ በህለት ቱ። ልግበእ ደአም ላኪን ዲብ ናይ ሳዋ ብዙሕ ክም መትጻበሮ ይዐልኮ ይአምጸኮኒ። እሊ ህዬ ናየ ንቅስ ልግበእ ቀድር በህለት ናይ አይ ንቅስ ኢኮኒ እግልሚ ሐፍዝ ይዐልኮ ብዙሕ። ዲብ ኮለጅ ላኪን ለጻሌዕ ለበዲር ሐልፌኒ ወክመ መሻክል ለበዲር ሐልፋ ዲብ እግሉ እግል ሐየ እንዴ እቤ ሰኒ ሐፈዝኮ ወአልሐምዱሊላህ ንቃጥ ሰኒ አምጸኮ ወክማ ሐዚ ለዐልኮ ንቃጥ ሰኒ አምጸኮ አትመምኮ በህለት ቱ። ግሩም። መሰለን ናይ ሳዋ እንዴ ንሐልፋ፣ ሓጃት ለለትሃጌ ሳዋ ዲባ እግል ትትቀየር ለትብል ሐቴ ንቅጠት ህሌት ተትሃጌ። ካልአይ ሳዋ ምን በዲርካ አሳስ ናይ ተዕሊም ይሀለ እግልከ ምን ገብእ፣ ዲብ ሳዋ ለትከለቆ አሳስ ናይ ተዕሊም ይሀላኒ ለትብል ካልአይት ንቅጠት ህሌት። ሳልሰይት ሄኒ ዝያድ ዲብ ሳዋ ለትወድዮ ጅህድ ሀለ። እትለ ወክድ እለ እግልከ ሳዋ ከፎ ጸንሐተከ፣ እተ መጃል ናይ መድረሰት ምን ገብእ ወእተ መጃል ናይ ተቅይር ናይከ? ሳዋ ሐቴ ለአዳም ሳዋ ኩማ ኢትሐፍዝ ዲባ መስሉ። ድራሰት በዲር እት ሃይ ስኩል ታስዓይ ዓስራይ 11 ለሀለ ድራሰት ሰኒ ዳርስ ሰኒ ደረስከ ምን ገብእ ሰኒ እግለ ድራሰት ሰኒ ጻብጢ ጸንሐከ ምን ገብእ ዲብ ሳዋ ለትወድዮ አለቡ ልብሎ። ልግበእ ደአም ላኪን ክምሰል ሐቴ ናይ ተቅይር ንቅጠት ትግባእ ቀድር ሳዋ። እግላ ለዐለ እግልካ ናይ ታስዓይ ወዓስራይ ወ11 ድራሰትካ ምስላ ፈዳብያም ለገብአው ደረሳ እንደ ገብአካ ናይ ተቅይር ንቅጠት እንደ ወዴካሀ እግል ሳዋ ሰኒ ንቃጥመ እግል ተምጽእ ቀድር። አነ ዲብ ሃይ ስኩል ንቃጥ ይዐለየ፣ ሰኒ ሐፍዝ ይዐልኮኒ እግል ቲበልመ አለብካኒ። እግልሚ ታስዓይ ወዓስራይ ወ11 30 ምን ምእት ምን ታስዓይ መጽአ ምንጌ፣ 50 ምን ምእት ምን ዓስራይ መጽአ ምን ገብእ፣ ለተርፋ ሄኒ ለ50 ምእት ወለ ለተርፋ ምን 11 ወ12 ልግበእ ቀድር። ሰበት እሊ እታ ናይ 11 ወ12 ዝያደ ጨቃጥካ ምን ገብእ፣ እግል ትሕለፍ ቀድር። ሰበት እሊ አነ ሐልፌኒ ድራሰት ታስዓይ 10 11 እተልሀ ዐልኮ፣ ሐምቅ ዐልኮ፣ ወሳወ ሄኒ ዝያደ ኢተአተባብዐከ እግል ድራሰት ለልብል ፍክር ትጽበጥ አለብካኒ። ምግል ቲደብ ዲብካ አነ እለ ናይ ሳወ ከም ሰናይ ተቅይር ንቅጠት እንደ ወዴክዋ እግል ናየ መስተቅበል ምን ኬን ክራር ሒሰብ ብዲቤ እግል ርሕዬ ሙጅተመዕዬ ወእግል ደውለቼ እግል እቀይር ብዲቤ እግል እንደ ትቤ እግል ትትነፈዕ በብከ በህለት። ሰበት እሊ ሃይ ስኩል አነ ድራሰት ሰኒ ዐልኮን እግል ቲበል አለብካኒ። ሳዋ ርሑ ለቃድረ 12 ወርሕ ዲብ ሳወ ትወዲ ለህሌከ ምሉእ ሰነት ምሉእ ምሉእ ድራሰትከ ወርሕከ እግል ትቀይር ድያ ለትቀድር ንቅጠት ሰበት ተ፣ ከምሰል ሐቴ ንቅጠት ናይ ተቅይርከ ትንሰአ ብዲብከ በ። ግሩም፣ ሻብ ረመዳን፣ ዲብ አስእለትና ቀደም ንትዓደ፣ መሰለን፣ እንተ ዲብ ረሀይ ደረስከ፣ ሐቆመ ቀርጸት ዐልከ፣ ሐቆመ ዲብ ቦርዲንግ ጊስከ፣ ወእትሊ ወክድ እሊ ህኒ ኦሮ ክምሰል መሰል ሰኔት እንዴ ገብአከ፣ እስክ ለትቀደረከ፣ እብ ደረጀት ዲግሪ ባጽሕ ህሌከ በሉት። ከለቴለ ናይ ሐያትከ እትሊ ወክድ እሊ ዲብ ነዘሞት ናይ መድረሰትከ ወሕፍዝከ ምን ገብእ፣ ዲበ እብትዳእየት ከፎ መስል ዐለ፣ ዝያድ ለተርኪዝነ ዲበ ብሩር ለህለው ደረሰ ሰበት ገብአ ዲብ ረሀይ ወቀርጸት ከፎ ዐለ ለቴለ ናይ መድረሰትከ ወካፈሎት ናይ አውካድከ ምስለ ለዐለ እግልከ በክት ናይ ተዕሊም ወመውሀበት። ከምሰለ ለነአምረ ዲተ ወቀት ለሕነ ደረስነ ዲቡ ንየት ሌጣ ተ ለዐለ ሊኮኒ፣ ብዙሕ ናይ እቅትሳድ ሓጃት ለከርዐነ ዐለ ምን ድራሰት። ሐቴ ጂኦግራፊ፣ ለጂኦግራፍ ናይለ ምድር ተረት ብዲቡ እተ ናይከ እግል ፈደቦት ወኢፈደቦት። እግልሚ ምን አካን ነሳፈት ምን ረዪም ምን እንደርስ ዐልነ። አዜ ፈዳብ ደረሳይ ትግበእ ከምገ ጂኦግራፊ ልሳዕደከ ብዲቡ ናይለ ምድር መካሪተ ምድር። ካልእ እቅትሳድመ ተረት ብዲቡ። እሊ ኩሉ እንደ ጀምዓት ዎሮ ስኒ ፈዳብ ደረሳይ ለገብእ። እለ እዜ እት አካኑ ዲብ እንቱ ንየት ሌጣ በይኑት ለዐለ። ንየት በይኑ ሄን እለ እንደ ጀምዐ ዲብ ምንጌ እቱ ላፍ ዎሮ ሻብ ፋሪ ወክማ ዕልም ለተዐንደቀ ሻብ ለገብእ። አዜ ንየት ሌጠ በይኑ ካፊ ሰበት ይዐላ፣ እት አወላይ ክሱሰን ወካልኣይ ክመ ለአትሐዘ ድራሰት ይዐልኮኒ። ምን ሳልሳይ፣ ራብዓይ ወሓምሳይ ምኑ ወለዐል ሀለ፣ ላኪን ጃኢዘት ዲብ እነሲ፣ ክሱሰን ዲብ ሃይ ስኩል ዩኒት እነሲ ዐልኮ፣ ዲብ ሳብዓይ፣ ሳምናይ፣ ሱሳይ፣ ላኪን ካልኣይ፣ ሳልሳይ ገሌ እፈግር ዐልኮ በለት። አዜ እሊ ምን ለርእየካ፣ ቦርዲንግ ዲያ ዩኒት እነሲ እብል ህሌኮ፣ ሰበብ ሰበት ገሴና፣ እለን ለእቤለካተን ክለን ታማያ በህለት። ናይ ጂኦግራፊ ለገብእ ናይ እቅትሳድ ምን ገብእ ከፎ ዋዲ እንተ ዲቡ ተሐፍዝ ሌጠ። ልግበእ ደአም ላኪን እታ ናይ ጂነር ዲቡ እታ ናይ እምበተይት ወምግበይት ዲቡ እንደርስ ተህሌን ላኪን እሊ እቤለከ መሻክል ተረት ብዲቡ በህለት። ልግበእ ደአም ላኪን ሕነ ክምሰል ሸባባት እሊ ክምሰል ሀለ እንደ ከበትናሁ ዲብ እለ እድንያ ብዙሕ መሻክል ሀለ። እግለ ብዙሕ መሻክል ናይ እድንያ ላኪን እብ ሚ ቱ ለልፈትሕ እብ ተዕሊም ሌጣት ወእብ ንየት። ሰበት እሊ አነ እቅትሳድ አለብዬ፣ አነ ጂኦግራፍ ናይ ምድር ይሳዕደኒኒ፣ ካልእ ለምጅተማዕመ ሄኒ እግል ልሳዕደኒ ይቀድርኒ እግል ቲበለ ከምጅተማዕ ናይ ተረት ወደያ ሕርየት አምጽአ አድርሴነ ግነ ሕነ ሚ እንወዴ። ሰበት እሊ፣ እሊ መሻክል እሊ ክም ሀለ እንደ አመርከ፣ እንተ ምን እግል ቲደብ ዲብከ ድራሰትከ እብ ዋጅብ ወእብ ንየት እግል ተአተላሌ ብዲብከ ማለት ቱ። እግልሚ ዲብ እለ እዲነ ታሙም ሰበት አልቦ ረብል ዓለሚን፣ ኩሉ እት ግምት እንደ አቴክ ትድረስ ብዲብከ ማለት ቱ። ግሩም፣ ሻብ ረመዳን፣ መሰለን ርኤና ምን ገብእ፣ ምስል አባል ጻባት፣ መደት ቀዳሚት ክና ጂል ናይከ ለመስሎ፣ ምስለ ለዐለ ቴለል ናይ ሰብ ብክሰግ፣ ናይ ሐያት፣ ናይ ረአዮ፣ ምስለ መካሪት ናይለ ምድር ክመ እግሉ ሸርሐከ፣ ከእተ ወክድ ለይ ሑዳም ምነ ደረሰ ዲብ ፍግሪት ሰኔት ባጽሐ ዐለው። አዜ ሚ ለልትበል ቢለ ለእተ ወክድ ለይ መድረሰት ሰኔት ዐለት፣ ወላመ መንሀጅ ሰኒ ዐለ ወመደርሲን ሰኒ ዐለው ለልትበል ብሂል ኡር ሀላ። እትሊ ወክድ እሊ ላኪን ክመ ናይ በዲር ይሀላኒ። ዝያድ ለድዕፍ ዲበ ብሩር ትርትር ለሀላ። ለፈርግ ሚ ቱ ትብል? ለብሩር እት አካነ ሐኮመ ሀላ ወላ አዳም ክም በዲሩ ሐኮመ ሀላ? ለፈርግ ሚ ቱ ትብል? አይዋ፣ ሐቴ ክማ ለትብል ህሌከ ለፈርግ ናይ ደሚርየን ወክመ ናይ አትሐሳሰበ ናይ ሕሳብ ፍርግ ቱ ለልብል ረአይ ብዲብ አነ። ሐቴ ዲብ እሊ ለህሌነ ዲብ ዘበን እድንያ ዲብ ሐቴ ቂሾ፣ ንኢሽ ቂሾት እንደ ቀየረት ትትረከብ። ዲብ እሊ ንኢሽ ቂሾት እግል ትእተ ገአከ ምገ፣ እንተ እግል መጃግራይ ትግበእ ገአከ ምገ፣ ተዕሊም ሌጠ ለትጃገር። በዲር መዐለ እምበል ተዕሊምመ ካልእ ሕርያናት፣ ካልእ አብካት ዐለ ለልብል ፍክርየት ዐለ እተ ምጅተማዕ። ወተ ሸባባት እብ ዓመት በህለት ቱ። ልግበእ ደአም ላኪን፣ እትሊ ነብር እትሌነ ጥውር ዘመን 21 ክፍሉ ዘመን ሄኒ፣ ዲብ እሊ ቀርን እሊ ተዕሊም ሌጠ ከምሰልቱ መጃግራይ ልትገብእ ለአዳም እዘ ልፎማ ህለ በህለት ቱ። ሰበት እሊ ለአዳም በዲር ብዙሕ እብ ደርስ ብልኤ ዐለ፣ ካልእ ሕርያናትመ ዐለ እግሉ። ለዐቤት ንቅጠት ካልእ ሕርያናት ዐለ። ድራሰት ሌጣ ዎሮ ምነ ሕርያናት ናይ እድንያ ዎሮ እግል ልግባእ ቀድር። ላኪን ምን ለዐል ኩሉ ቱ። ተዕሊም እምብል ተሌነ ቀደም ኩሉ፣ ተዕሊም እምብል ተሌነ ሳልሳይ ዕን ወድ አዳም ላቱ ዕምር ለኢፈንተ በህለት ንኡሽ ዐቢ ለኢልብል ሜዛን ሐብሮ በታት ቱ። ሰበት እሊ፣ እላ ታምም ሕስበት እላ በዲር ብድሕ ሸቄ ዐለትኒ። ሳልሳይ ዒን ወድ አዳም ከምሰልቱ ተዕሊም በርሀት ሌጣቱ ልብሉከ። ልግበእ ደአም ላኪን ክምሰል ሳልሳይ ዒን ናይ ወድ አዳም ገብአ ለዲብ ልቃር አፍሪቃ ዘለህሌና ድዮ ዲብ ልቃር ዓለም ለዘህሌና በህለት ናይ እድንየ በህለች። ሰበት እሊ ለፈርግ በዓጤ ለትሐጨረ እግልከ ለፈርግ ለበዲር ለዐላ እምበል ተዕሊመ ካልእ ሕርያናት ከምሰል ዐለ ለልብል ሽዑር ዐለት ሐንጎሎ ለአዳም ከባ ብዙሕ ደርስ ይዐለ። ልግበእ ደአም ላኪን መደርሲን የቶም ዶሮም ወደ ዐለው፣ መደርሲን በዲር ለዐለው ወእዘ ለዐለው ሐቴ ቶም። ተዕሊም በዲር ዐለ እዘ ሀለ ላኪን እዘ ተነነ እዘ እብለ ጣወረት ገበዩ ምስለ እድንያ ትጣወር ህሌት እብለ ጣወረት ገበዩ ገይስ ሀለ። ልግበእ ደአም ላኪን በዲር ብዙሕ አይ ተጣውር ብዙሕ ይዐላ። ሸባባትመ ህይ ካልእ ሕርያናት ለአቃምተ ዐለው ለፈርግ እተ ዲብ እሊት ለመጽእ። ግሩም፣ እዘ መሰል ለከልሐት ፈተሽናሃ ወርኢናሃ ምን ገብእ፣ በዲር ለዐለ ጂል ዲብ መጃል ናይ ተዕሊም ዲብ ለትወቀለት ደረጀት በጽሐ። በስ ለትትሐዜ ለዐለት ዲ ከድመ ዲባ ወላመ ናይ በዲር ርኤነ ምን ገብእ፣ ዲብ ተዕሊም ምን ገብእ፣ ናይ በዲር ጂል ቶም ለሀለው። እትሊ ጂል እሊ እፍንቲት ዲባ ምጅተማዕ ናይነ፣ ላኪን እክል እሊ ነቅጠት በጻሕና፣ ምስለ ናይ ቀደም ነጃግሮ ዲብ ህሌነ ይሀላኒ። እላተ ነቅጠት እዚመ ፍርግት የሌኒ። እሊ ጂል እሊ ቱ ለልሐምቅ ለሀላ፣ ወላ ለዘበን ቱ ልትቃየር ለሀላ፣ ብዛት ለዘበን እትሊ ወክድ እሊ ናይ ተጠውር ዘበን ሀላ እምብል ህሌነ። እትሊ ናይ ዘበን ተጠውር ሄኒ ለሸባባት ለናይለ ምጅተማዕ፣ ደረሰ ናይለ ምጅተማዕነ እትሊ ወክድ እሊ ለሐምቆ ህለው። እላተ ለንቅጠት ወለናይ በዲር ፈዳብያም ቶም። ለፈርግ ሚ ቱ? ኢመትአያስ ቱ? ለፈርግ ሐቴ ምን ልግበእ ቃዲ ክመ ለቤለካ፣ ሐቴ ኢመትአያስ ሀለ ክመ ለምሰል ትቤ። ካልእ ሄኒ ለእድንያ ኖሰ ቃሸነ ህሌት። እክላ ተጠውር ወሰካካ ድራሰት ለንየት ናይ ወድ አዳም ምን ወስክ መጽእ። እግል መሰል በዲር ወድ አዳም ለለአትሐዝዩ ዎሮ ደረሳይ ልድረስ ገአ ምንጌ ልባስ ወነብረ ሌጣ ለአትሐዝዩ በዲር። ልባስመ ህዬ ክም እሊሁ ዎሮ ቅያር ክልኦት ቅያር ሌጣ ብግል ለትምማ ቀድር። ልግበእ ደአም ላኪን እትለ እዘ ዘህሌናሁ ዘበን ለተጠውር ክለ ወሰካ እግል ትፈመኒ ዝያደ ክለ ወሰካ ለተጠውር ለድራሰትመ ህዬ ወላክመ ለንየትመ ህዬ ናይለ ሓዚ ዝያደ ወስክ። እዘ አዳም ሞባይል ለአትሐዝዩ፣ ዎሮ ደረሳይ ልድረስ ገአ ምን ገብእ፣ ጥውር ለገአ ሞባይል ለአትሐዝዩ፣ ልባስ ለትፈናተ ዓይነት ቅያር ምስል ዘበን ለገይስ ለአትሐዝዩ፣ እቅትሳድ ተማም ለአትሐዝዩ እግል ጂቡ ለገብእ ግሩሽ። እሊ እዜ እሉ ኢራክበ ምን ገብእ ምግል ልግበእ ቱ በህለት ቱ። በዲር ምሽክለት አለቡኒ። በስ ንየት ሌጠ ቡ፣ ደርስ ሌጠ ቡ፣ ካልእ ምሽክለት አለቡኒ። እዘ ላኪን እሊ ኩሉ ይታማ እግሉ ምንገ፣ ምስለ ዐለም ገ፣ ምስለ ለሀላ ናይ ተጠውር ዘበን፣ ምስለ ድራሳት እግል ጃገር ይቀድር ለልብል እት ሐንገልና ማልአሙ ሌነ በህለት ቱ ተዛክረት ናይና። ተዛክረት ናይና እሊ ሰበት ማልአና፣ እሊ አለብየ ምንገ እግል እድረስ ይቀድር ንትብል። ሰበት እሊ ይደርስኒ፣ እሊ ቡ እንተሐስብ ህተ ድራሰትማ ተሐምቅ በህለት ቱ። እዘ ለዐቤት ለፈርግ ዲበ ሀለ በህለት ቱ። ግሩም፣ አዜ መሰለን ዲበ ሽከረት ናይለ በርናምጅና ርኤና ምን ገብእ፣ እትሊ ወክድ እሊ እንተ እብ እዳረት ተዕሊም እብ ዲግሪ እንዴ ዳሐርካ መስኡል ሸባባት ዕሉም ደረሰ ኩልየት ማይ ነፍሒ ህሌካ፣ ዓመተን ወራታት ለናይኩም ወሸክል ናይለ ፈርዕኩም ሚ ምስል? ሕነ አዜ ዲቡ ዲብ እሊ ዞባ ሳዋ ወውቁል ተዕሊም ለልብውሉ ዲቡ እንደ ገባእና ስስ በዲር ስዕ ኮለጃት ዐለ፣ አዜ ስስ ሀለያ። ስስ ዋርሳ ወሳዋ በህለት ቱ፣ ዋርሳ ይከአሎ ወሀማሙስ ሰማን ዞባ ለአጠቃልል ለዞባ ናይነ በህለት ቱ። አዜ ማይ ነፍሒ ኮለጅ ተዕሊም ሐቴ ምነ ኮለጃት ሐቴ ታ። ምን ካልእ ዞባታት ለናይነ ነሻጣት ሄኒ ፍንቲ ለተአብሉ፣ ዲብ ሐቴ አካን እብ ግብአቱ። ካልእ ህዬ እበ ጆግራፍ ናዩመ ህዬ ለትፈናታቱ፣ ዐዲ ቃይሕ ሀላ፣ ሐመልማሎ፣ ዲብ አስመረ ሀለያ፣ ወማይ ነፍሒ ክልኤ ኮለጅ ሀለያ። እዜ ለፍንቲ ተአብሉ ምነ ነሻጣት ናይለ ካልእ ንኡስ ዞባታት ለናይነ ዲብ ሐቴ አካንቱ፣ እዘ እብ ቀሊል እግል ትርከቦም ለደረሳ፣ ሐቴ ምና እግል ናይ ሽቅልነ ለሳዒደና ተበህለት ቱ። ዲበ እብ ዓመት ሽቅልነ ናይ ንሕና ዲብለ ናይ ሲያሰት ሽቅል፣ ካልእ ዲብ ናዮም ተዕሊም፣ ካልእ ሄኒ ዲብለ ናዮም ዓዳት ወተቃሊድ ለልብል በራምጃት እበ ናይ 5 ሰነት በራምጅ ሽቅል ናይ መሕበር ሸባባት ሀላ እቱ እንዴ ተንከብከ ህለ በራምጅ ሸቀ በህለት ቱ። ደራሰት ድራሰቶም ሚ ከምሰል ልግበእ ብዲቦም፣ እት ናይ ሽቁል ሲያሰት ሚ ልግበእ ብዲቡ፣ እሊ ወእሉ ልመስል ሓጃት ወእግል ገለ መሻክል ንቅስ ለብዲቡ አዳም ሀላ ምን ገብእ ኮሳዕዱ፣ እብ ድራሰት ምን ገብእ እብ ካሊእ በራምጃት ኮክም ሳዕዱ፣ እሊ ምና ዐባይ ንቃጥ ቱ። ተሐንቴ ሄኒ እግሉ ለመስል ናእሽ ርእስ መ ሀላ፣ እሊ ህይ ምስሎም ደራሰ እንደ ገብአከ ፈትሑ በለት ቱ። ግሩም፣ አዜ መሰለን ክማ፣ ክምሰል እንቱም ዝያድ ሰርገል ለእምብላ ዲብ ኩልየት መስኡል ሸባብ እንደ ገካ እግለ ኖሱ ዝያድ ሰርገል ቱ። ከዶር ናይ ተዕሊም ዲብ ፈዛዐት ናይ ሸባብ፣ ዲብ ነዘሞት ናይ በርናምጅኩም ምን ገብእ ወዲብ ኩሉ ለትሓሉፈ ልእከት አክለ ኢሰድየኩም ወከፎ ተ ትብሉ? አይወ፣ አዜ ክና እግል ከምሰለ ለነአምረ ተዕሊም እምብል እት ህሌና ሜዛን ናይ ሐብሬ ቱ። እሊ ሜዛን ናይ ሐብሬ ምነ በዲር ለዐልካሁ ናይ ሃይ ስኩል ዲብ ኮለጅ ተአተ ተህሌከ ዝያዳ ዋድሕ እግልከ ለተዕሊም ተረት ናዩ ክልኤ ከምሰልተ። ሰበት እሊ ሐተ ደውለት እምበል ሸባባት ወሸባባት እምበል ተዕሊም ኪሎ ሽከረት በሐር ሌጣት ለልብል ፋም ብዲብ ያነ። እግልሚ ሐተ ደውለት ሸባባት አለቡ ተ ምንጌ፣ ሸባባት ተዕሊም አለቦም ምን ገብእ ኪሎ ሽከረት በሐር ቱ። ኪሎ ሽከረት በሐር እንደ ወዴካመ መንፈዐት በ። ለዘት በዴ። ሰበት እሊ ተዕሊም ዕን ናይ በርሀት ወክመ ክመ ለቤከ ሳሳይ ዕን ወድ አዳም ሰበት ቱ ዝያደ ዋድሐት ተ ኮለጅ በህለት ቱ። ለእሙሩ ዝያደ ሐቴ ለእበ ናዮም ለደረሰ ዲብል ህሌት ዐበይተ ኩሉ ለርእየተ። ካሊእ መስተቅበል የን ምግል ልግበእ ለሐዙ ወምግል ልግበእ ኢለሐዙ ለእምሮ። ሰበት እሊ ለተዕሊም ዝያደ እግል ርሖም እንደ ገኦ እግለ ምጅተማዕ እግል ልግበእ ገኦ ምን ገብእ እለ ለእለ እምበ ንቅጠት ሰኒ እግል ትፍሀም ዲብከ በለት ቱ። ወፍማማቶም ልግበእ ደአም ላኪን ክምሰለ ለቤለከ ኩሉ ታሙም አለቡ እምበል ረብል ዓለሚን። ሰበት እሊ ታሙም ሰበት አለቡ ሄኒ ተደረሳመ ንቀስ ለህለ ቀድር። ንቀስ ናይመ ሀላ። ሐቴ ለተዕሊም እበ አሆታይ እንክሩ ኢንሰአት ሀላ። ኢንተርኔት ወለ መስሉ ዲቡ ወቅትከ እንደ ሓለፍከ ዲብ ድራሰትመ ለልሐምቆ ሀለው። ኩሎም ፈደይብ ቶም በህለት ኢኮት ኮለጅ ለህለው። ለእቡ ለሐምቆ ሄኒ ዲብ ኢገብእ ኢፋሎታይ እንክር ናይ ተጣውር እንደ ትናፈዐከ ወቅትከ ዲቡ እንደ ሓለፍከ ሰኔት ንቅጠትመ እግል ተምጽእ ኢትቀድር ንገሌሆም። ሰበት እሊ ተዕሊም እበ አሆታይ እንክሩ እንደ ነሰአነ ናይለ ተጣውር እንክሩ እንደ ነሰአነ ኮ ደረጀት ሰኔት እንበጽሕ ግን ሕሰብ ዲብነ ክም ሸባባት በለት ክሱሰን ኮለጃት አዳም ብዙሕ ተርፈው ገለ ልሳመዕ። ተርፎም ንቅጠት ላኪን እብ ሕምቀነ ብዙሕ ኢኮን። ሳዋ እንደ ጻረው እንደ ሰፈው ማጻም ቶም። ልግበእ ደአም ላኪን ገሌሆም ሀላ ናይ ዐውለመ በለቱ እቡ ለልቀሸሾ ህለው፣ ወቅቶም ዲብ ኢንተርኔት ለልሓልፎ፣ ወቅቶም ዲብ ህጅክ ለልሓልፎ ህለው። ልግበእ ደአም ላኪን እንተ ምን ምጅተማዕከ ፈንቴከ ምን ዐድከ ፍንቱይ ህሌከ፣ ለተዕሊም እበ አሆታይ እንኩር እንደ ነሰአካሁ ዝያደ እግል ትድረስ ብዲብከ በለቱ። ሰበት እሊ ናይ ኮለጃት ናይ ደረሰ እዚለ ንቅጠት ለበ አሆታይ እንደ ነሰአው ናይ ተዕሊም እቡ ለአተላሉ ብዲቦም በለቱ። ግሩም፣ አዜ ዲበ ተዕሊም ቲኮን ንትሃገ ህሌና፣ ዲበ ኩልየት ተዕሊም ሐኮመ ህሌከ፣ ዲበ ናይ ማይ ናፍሒ፣ ዲበ ኩልየት ለትፈናተ ፍርዓት አው ለትፈናተ ሕሰስ ወለትፈናተ መጃላት ሀለ። ምስሉ ወራታት ናይ ሸባባት ዲብ ፈዛዐት ናይ ምጅተማዕ ናይ ዓዳቶም፣ ዲብ ፈዛዐት ናይ መትነዛሞም፣ ዲብ ፈዛዐት ናይ ስያሰቶም፣ ዲብ ፈዛዐት ናይ ወጠንየቶም፣ ፈም ለናዮም ናይ እሎም ደረሰ ናይለ ኩልየት አው መተዓልሚን ቶም እምብል ለህሌነ ኮ መስል። ለፈሀም ለናዮም እብ ዓመት ሰኒ ቱ። እት ገሌሁ ላኪን ንቅስ ልትርኤ፣ ለንቅስ ለተርኤ ላኪን ለዲብለ ኮለጅ ለንጸንሑ ወቅት ኩሉ እበ ካላንደር ሰበት ጽቡጥ ቱ፣ እግል ድራሰት ለተህይቡ ወቅት ወእግለ ካልእ ርያዳት ናይ መሕበር ለተህይቡ፣ ናይ ርያዳት ልግባእ፣ ናይ ስያሰት ልግባእ ወለመስሉ ለተህይቡ ዲብ ሐቴ ለካላንደር እንዴ አቴካ ለወቅት ጸበካ። ሰበት እሊ ምስል እሊ ኩሉ ለጽብብነ ናይ ካላንደር እንዴ ርኤካ ተማም ሀለ ትብል። አዜ ዲብ እሊ ፌስቲቫላት እግል ሰማን ዶል ፌስቲቫል ጉዩስ ሀለ ዞባነ በህለት ቱ። አዜ እግል ዮም ዓመት እግል ደዓም ለሀሰበት ቆሩጭ ዐለ ክመ ለህሌት ሐልፈት ከሰበት እሊ 10 ፌስቲቫል ግን አጋይስ ኩሉ እት ምግብ ንሕና ብሰበብ እሊ እግል ዐለም ሹቁል ለሀለ ሕማም ኮሮና ቫይረስ ሰበት መጽአ አቃረጭነ ሊኮኒ ለበርናምጅ ለ10 ፌስቲቫል ግኒደ ዞባነ እት ሽቅል እንቱ እሊ ሕማም መጽአ በህለት ቱ። ሰበት እሊ እግለ ሲያሰት ናዮም፣ እግለ ናዮም ዓዳት ወተቃሊድ ዝያደ ሄኒ ምስለን ሽቅልነ ለገይስ እሊ ፌስቲቫል ዎሮ ምነ ሽቅልነ ቱ በህለት ቱ። እሊ ፌስቲቫል ለናይ ኮለጃት በህለት ቱ። ሰበት እሊ እተ ናዮም ለትፈናት ርያደት ናይ ኩለ ዓይነት ርያደት፣ ለኩለ ዓይነት ናይ በህሊ ወኩለ ዓይነት ናይ ሲያሳት ወናይ ውራቅ ናይ ለደረሰ ለለአቀረቡ እተ ፌስቲቫል ውራቅ ሀላ፣ አሽዓር ሀላ፣ ወናይ ተዕሊም ጅግራታት ሀላ፣ ክምሰል እሊ ጀነራል ኖሌጅ ልእምብሉ፣ ፕሬዘንቴሽን፣ ዲቤቲንግ ገለ ልእምብሉ፣ ናይ ማሂ በራምጃት ናይላ ፌስቲቫል ወናይለ ሽቅልነ ሰበት ቱ፣ እሊ ዝያደ እግለ ናዮም ፈሀም ዝያደ ለለአጠውር ቱ በህለት ቱ። ግሩም፣ አዜ መሰለን ሸባባት ርኤነ ምን ገብእ፣ ዲበ በርናምጅ ለናዮም አንተብሀነ ምን ገብእ፣ ኩል ዶል እምበል ዲብ ወራታት ናይ ርያደት ወዓዳት ብዕድ ክመ ልትሐዜ ሀላ፣ ፈዛዐት ቦም ዲብ ሲያሰት ግን ኢበልመ ይእንቀድርኒ። ከለሰበብ ሚ ቱ፣ ለሰብ ለተጃርብ ዲቦም፣ ዲበ ኩልየት ለመጽአው እግልሚ ተእሪክ ኢልሓኩ፣ ደረሰ ዲበ ለለዓርፎ ተኡ ዲበ መድረሰት ለደብኡ እቱ ወክድ ተእሪክ ናይ አካናት ብዛት ንዳል ናይ ኤሪትርያ ለሸቀቱ፣ ክም ሳሕል፣ ክም ናቅፋ፣ ክም ጀብሀት ሐልሐል ወለመስሉ እርድ ዲቡ ለወድዎ ጀውለት ሄኒ እብ ፋይሕ ልትናፈዕ እቡ። እግልሚ እሎም ደረሰ ናይ ኩልየት እምብሎም እንዴ ህሌነ ሱረት ናይለ ምጅተማዕ ወሱረት ናይለ ኤሪትርያ ወሱረት ናይለ ተእሪክ ወዔማት ናይለ ተእሪክ ሰብ መትነዘምኩም እትሊ ሚ መስል? አይወ፣ እለ እዘ ክማ ለትቤ ሰኒ ሌካ፣ ሐተ ምነ በራምጅ ሽቅልነ ተ። ሰነት ካሂን እግለ ሎም ለካድራት እምብሎም እንደ ጸበጥናሆም ወለ አካይዲት አካል እምብሎም ሀለው፣ እግል እሎም ለሽቅል ለለአጋይሶ ወለ ካድራት ዲብ ሰነት ክልኤ ዶል ዝያረት እንገይስ ቦም። እግል መሰል ደዓም አዘ እብል ለሐልፈት እብሊ ዲጋ ናይ ዐዲ ሀሎ፣ ወእሊ ናይ ሐልሐለ አካንና እሊ እብ ጋይሳም ዐነ በህለት ቱ። ዶል ዶል ከምሰል እሊ ህዬ እብሊ ናይ ባጽዕ ማ ጋይሳም ዐነ፣ እሊ ናይ ገሐቴላይ። ሰበት እሊ ክእኒ መስል በህለት ቱ። እግለ ናዮም ለተ ሲያሰት ወደውለት ባጽሐት ለህሌት ተጠውር ሚ ከምሰል ሸቀ ህሌት ሕኩመት ዝያደ እግል ልረአው ወናዮም ነሻጣት ወናዮም ፈሀም እግል ለአጠውር ህዬ ከምሰል እሊ በራምጅ ሽቅልነ ቱ ወእንወዲ ህሌነ። ግሩም፣ አዘ መሰለን ማዕሌሽ እግል ነአተላልየ፣ ኩል ዶል እተ ሸባባት ጀውለት ወዱ ዲብ ሀለው፣ እብ ኩልየት ምን ገብእ ልትነዘሞ፣ ወእብ መሕበር ወጠን ሸባባት ወደረሰ ኤሪትርያ ኩል ዶል እተ ርኢናሆም ምን ገብእ ዲብ ገርሰት፣ ዲብ ከርከበት፣ ዲብ ዐዲ ሀሎ፣ ዲብ ገርገረ፣ ዲብ ሸሪከት፣ ዲበ እርድ ለዕሙር ሌጣ ቱ ለገይሶ ለሄኒ ሸባባት ቶም መስኡልየት ጸውሮ ናዮም ተ ለበርናምጃት ወፍናሃ እግል ልብጽሖ ቶም ለዕሙር ለሀላ። ክም ተእሪክ እግል ልግበእ እግሎም እሊ ኮፎ ተዐመረ ወምናያ ትበገሰ እግል ዐንዱቆም ዝያድ ወጠንየት እተ እርድ ለተእሪክ፣ መሰለን ገንፈሎም ርኢነ ምን ገብእ፣ ጀብሀት ሐልሐል ርኢነ ምን ገብእ፣ ሳሕል ርኢነ ምን ገብእ፣ ናቅፋ ርኢነ ምን ገብእ፣ እሊ አሳስ ኤሪትርያ እግል ተሀሌ ለአትሀለ እርድ እግልሚ ዲቡ ዝያረት ኢሰጅሎ፣ እግላመ ሰበት ደርሶ ለው እግል ወረቀት ናይ ሕፍዝ ከማን እንደ ቀደመዎ ክም መሰል ሰኔት እንደ ገብአው ዲበ ብዕድ ለሀለ ድወል ዓለም ክም ተጃርብ እግል ልግበእ እግሉ። ለመሻክል ናይኩም ዝያረት ናይኩም እትሊ ሌጠ እግልሚ ተሐድዱ እንቱም እትሊ እርድ ለተእሪክ ዲብ ብዙሕ ንዙም ርያም ይሕነ። ሰኒ ሌከ እሊ ለትወዴና ቡ ወላ ዲብለ በራምጅ ሽቅል ዲብ ናይ ተእሪክ አካናት ወናይ ወደውለት ባጽሐተ ለህሌት ጥውር አካናት ትብላ ዝያረት በህለት ቱ። እዚ ዲብ እሊ ክም በራምጅ ህሌት ልግበእ ደአም ላኪን ምስለ ናይ መድረሰት ስንብት ሌጣ ቱ ለብካ ቱ በክት። እሊ አካናት እሊ ሰበት ረይም ዲብካ እትኒን እግል ፈስል ተዐረገ አካም ሰንበት ዐባይ ናይ ምሰ ኮለጅ እትዒር ብዲብካ። እዚ እሊ ናይ ካላንደር ወናይለ መድረሰት ሌጣ ቱ ሊኮኒ ካልእ ሐቴ ሰበብ አለቡኒ። ሊኮኒ ክም ሰበብ እንታ ለተጠውር ለብጽሕ ሀላመ ፍገሪት ናይለ በዲር ለሐልፈ ተእሪክ ናይለ ሸባባትና ወለሸቀዉ ፈራሰት ቱ እሊመ ለተጠውር ለብጽሕ ለሀለ ሰበት እሊ ክመ ለትብል ህሌከ ለህይ እግል ትርእዩ ብዲብከ ምንሙ ትበገሰ ከፎ ከምሰል ዐለ ልግበእ ደአም ላኪን ምስለ ናይለ ካላንደር ናይ ሰንበት ዐባይ ናይ ምሰ ምን ኮለጅ እትዒር ሰበት ብካ እግል ተዐረ ሰበት ኢቀድር ዲብለ አጥራፍና ለሀለተ ዞባና ሌጠ ለሀለተ አጥራፍ ቱ ለዝያረት ልንወዴ በህለት ቱ። ግሩም፣ መሻረከት ናይ አወልድ አንሳት ብዛት ሸባባት ወሻባት ለሀለ ዲብ ኩልየት ምን መስል ሀለ? እኒ በለን ቀድር ዲበ ናይለ ሙጅተማዕና ለመካን ዝያደቱ ሰበት ለርስ። ዲብ መሻረከት ናይ አዋልድ አንሳት ምግባይ ንቅጠት ትርእዩ ተህሌከ ተማም ሀላ። በለት ዲብ ኮሌጅ ማይ ነፍሒ ትርኤካ ምን ሰር እብ ሰር ውላድ ወአዋልድ ሀለው። እዘ ልምን ለርኤካ መሻረከት ናይ አወልድ አንሳትመ ግሩም ከምሰል ሀለ ለርእየካ። ልግበእ ደአም ላኪን ሻረከ ሌጠ እንዴ ኢገብእ ሚ ፍገሪት ተአመጽእ ህሌካ ለልብል ሰኣል ዲብ መጽአካ ምን ገብእ ለበዝሐ ትሪፍ ርኤካ ምንገ ላኪን ዲበን ካብ ብዝሕ ልብል። እዚ እሊ ሚ ለርእየካ ለአዋልድ ለአንሳት እተ ድራሰት ለናየን ብዙሕ ኮለጅ ክምሰል በጽሐያ ብዙሕ ግራሀን ለጨቅጠን ሓጃት ከምሰል ሀለ ሐቴ ክልኤ ልትርኤካ። እግልሚ ወለት ፈዳቢት እንተ አርበዕ እንዴ አምጽአት ምን ሳዋ ዲብ ኮለጅ ተአቴ። ልግበእ ደአም ላኪን ሐረን ለሐምቀ ለሐምቀ ጋይሰ። አዜ ገሌ ጭቁጣት ከምሰል ሀለ 4 ሰነት ትጻበር እተ ለወለት የምክን ሕጽይት እንተ ትደርስ ተህሌ። እሊ ሽዑር እት ግራሃ ሀለ ምን ገብእ እዜ እተ ድራሰታመ ክም ምራድ ትግበእ ኢቀድር። ሰበት እሊ እተ ናይ ድራሰት እተ መሻረከት እተ ኮለጅ ክም ምጽአት ሰር ሰር ማጽኦ ልግበእ ደአም ላኪን ሽያ እተ ተሪፍ ናየን ካብ ብዝሕ ልብል። ሰበት እሊ ንሕና ከምሰል ናይ ሸባባት ምግል ኢባል ሐዜ አነ ዲብ እለ ለምጅተማዕ ወለት ደርሰት ምን ገብእ ሙሉእ ምጅተማዕ ቱ ለደርስ ባለት። ሙሉእ ምጅተማዕ ደርሰ ምን ገአ ሙሉእ ደውለት ስንት ገይስ ባለት። ሰበት እሊ ሕነ ክምሰል ምጅተማዕ ለአዋልድ ናይነ እት ኮለጃት ለህለያ ዝያደ እግል ምሰል ለድረሳ ብዲበን ሐቆሀ ክምሰል ኩሉ ልባጽሕ እግል ነአምር ብዲብነ ባለት ቱ። ግሩም፣ አዜ እግል ድረሳ እንዴ ገብአ እግል ልትበተክ ቡቱ፣ አው እግል ልትረፍ ቡቱ እግል ኒበል እግል ነቅደር ሀለ እግልነ ክምሰል ሸባባት። መሰለን ምን ድሊ አዋልድ ናይነ ምጅተማዕ ርኤነ ምን ገብእ ሐቴ ወለት 12 ፈስል ዲብ እታ ሳዋ ዲብ ትትከረ ሐቆ አቅብሎተ ትትሀዴ ጸንሐካ። ሐቴ ንቅጠት ሰኔት እንዴ አምጸአት አቅብሎተ እግል ዕርፍ ጋይሰት ዲብ እተ እንዴ ትትሀዴ ጸንሐካ። ሳልስ ከማን ሐቆ ደሐረት ለመድረሰት ለናያ ዲብ ፍዕል እንዴ ተውዕሎ ትትሀዴ ጸንሐካ። እግል ብትከት ለትቀርሩ ህይን እንቱም ሸባባት ዲባ ኩልየት ለህሌኩም ቱ ኦሮ ቀራር እግል ትፍክሮ እግሉ እግል ትቅድሮ ሐቴ ለወለት እንዴ ትደርስ ዐለት ኩሉ ሰነዋት እንዴ ተሓልፍ ዐለት ዲብላ ሔሰት ነቲጀት ሐቆ በጽሐት ከበትከቶ ምን ገብእ ክመ ይአንተጀቶ። እግል በቲክ ናይ እሊ እግል አብደዮት አትካረሞት አዋልድ አንሳት ምን ኩልየት ለዓሊት ለነስአኩመ ቀራር ሚ ሀላ? ዲብ እለ አዜ ናይ ዎሮ ክልኦት ሽቅል ከምሰል ኢኮ ክነ ለነአምራተ ለበለከት ህሌኮ ሕነ በይነ ለእንከልሱ ሓጀት ኢኮን። ሕነ ሚ ቱ ለእንወዴ እግለ ጸንሔነ ዲቡ ፈሀም ለደረሳይ ዝያደ ምን ኬን ክራር ከምሰል ለሐስብ ሌጣት ለእንወዴ። አዜ ክመ ለትብል ህሌከ እሊ ሽቅል እሊ ሕነ እበ ናይላ ሲሚናር ቱ ገሌታት በርናምጅ ሲሚናር ሀለ ዲብ ሰነት ክልኤ ሰለስ ሰነት ዲብ እግል አዋልድ አንሳት ለከስስ ሀላ፣ እብ ዓመት እግል ክለ ደራሰ ለከስስ ሀላ፣ አዜ እግለ አዋልድ አንሳት እግለን ሌጣ ለከስስ ዲቡ ክም ርእስ እሊ ዲቡ መጽእ በህለት ቱ። እበ ለከስሱ እንታ ሲሚናር ለወዴ እግልነ ነፈር ትብል ወምነ መሕበር አዋልድ አንሳት ቱ ወምን ወለ ገሌ ተአመጽእ ወእግለን ሄኒ ከምሰል ናዮም ፈሀም ለዐበ ወዴ። ልግበእ ደአም ላኪን እሊ ፈሀም እሊ በይኑ ካፊ ሰበት ኢኮን፣ ናይ ኩሉ መስኡልየት ሰበት ቱ። ሕነ ከምሰል ዋልዴን ለምጅተማዕ በለት ዋልዴነ ህዬ ዝያደ አዋልድ ለናይነ ድራሰት እግል ነአትምመ ከምሰል በን፣ ፈጅር ሄኒ በርሀት ናይለ ቤት ከምሰልተን እግል ንፍሀም ብዲብነ በለት ቱ። ሰበት እሊ እሊ ክም ሐቴ ንቅስ ህሌት ልግበእ ደአም ላኪን ዝያደ ሕነ እግል ኬን ክራር ከምሰል ካልእ መስተቅበል እግል ለህሌ እግለን ከምሰል ቡ ሌጣት ለነአፍህመን በለት ቱ። እበ ናይለ ገበይ ሲሚናር በለት። ግሩም፣ ዲብ ኩልያት ለገብእ መሀረጃናት ወሳምን ደረሳ ሀላካ፣ እሊ ለልሀይቦ አምር፣ እሊ ለልሓልፈ ልእከት፣ አው እሊ ዲብ ብዕዳም ለካፍሎ ተጃርብ ሙ መስል? እሊ ናይ ኮለጃት መህረጃን ለልሓልፈ ልእከት፣ ልእከት ቀላል ኢኮኒኒ። እግልሚ እተ ኮለጃት ክለን እለን ቤለካ ለብቆዕ ሻብ ለዋድያ ንቃጥ ክለን እተ ኮለጃት ክፋል ናይላ ናይ ፌስቲቫል ተ። እብ ድራሰቱ ምን ገብእ፣ እብ ርያደት ምን ገብእ፣ እብ ዓዳት ምን ገብእ፣ ለትፈናተ ቆምያት ኩሎም ዲቡ ደርሶ ዐለው። እለን ንቃጥ እለን ሄኒ እለን እቤ ህዬ ዲበን አትያም ቶም ኩሎም። እብ ርያደት ምን ገብእ፣ ምን ለትፈናተ ዕምር ለሀለ እግሎም፣ ለትፈናተ ደረጀት ፈሀም ለብዲቦም፣ ለትፈናተ አካናት ምኑ ለመጽአው፣ ምን ምሉእ ለደውለት ለርያደት አትራክቦ። እት ዓዳት እት በህል እበ ምን ገብእ ኩሉ ሄኒ ህቱ ለአራክቦም። እብ ናይ ተዕሊም ጀሀት ተዕሊም ገአም ጌመ ከምሰለ ለቤለከ ናይ መዕሉማት ለትፈናተ ገአም ጌመ ህቱ ለአትራክቦም። ሰበት እሊ፣ እላ ናይላ መሀረጃን ተረት ዐባይ ዲብላ ፈሀም ናይላ ደረሰ ምነ ተቅይር እንርኤ ዲበ ለህሌነ ሐቴ ንቅጠት ተ በለት ቱ። ሰበት እሊ፣ እለ ናይላ መሀረጃን ዝያደ እግለ ደረሰ ምስለ ለህሌናሁ ዘበን ዲብ ሐቴ ጢሾ ከምሰል ባልዖ ሐቴ ገበይ ጠሪቀት ከምሰል ጸብጦ ለወድዮም ብዙሕ ተቅይራት ለርኤነ ዲቡ ቱ በህለት ቱ። ግሩም፣ እትሊ ወቅት እሊ እድንያ ምስል ቴክኖሎጂ አው ተጣውር ተ ትትባደር አው ትትፌተት እቱ ለህሌት ወክቱ፣ ለትፈናተ መሻቀይ ህኒ ማጽእ ሀላ እብ ገበይ ቀላል ለትረክቦ፣ ክምሰል ክትብ ለመስል ሞባይላት ወአይፓድ፣ ላፕቶባት ለመስል እግል እሊ ማጽእ ለሀላ ተጣውር ሸባባትና ኮ ልትናፍዖ ምኑ ህለው ወሚ ለአነትጆ ምኑ ህለው እግል ኒበል እንቀድር። አይወ፣ ዲብ እላ አዜ ለተጠውር ክማ ለሸረሕካሁ፣ ዲብላ ዐቤት ደረጀቱ ወክማ ንቅጠት ለዐቤት ንቅጠት ባጽሕ ከምሰል ሀላ ኩና ለንርእዩ ለህሌና ቱ በለቱ። ልግበእ ደአምቱ ላኪን፣ ተዕሊም ለተዐንደቀ ሻብ እግል ትግበእ ገአካ ምን ገብእ፣ ተጠውር በይኑ ካፊ ኢኮኒኒ። ለተጠውር ከፎ ትትናፈዕ ቡ ታ ለዐቤት ንቅጠት እግል ክነሰአ ለትመጽእ በለቱ። አዜ እብ ዓመት ትርኢ ተህሌከ፣ አነ ከም ናየ ረአይ ትርእዩ ተህሌከ ለደረሰ ብዙሕ ዲብ ሆታይ ጫቅጦ ብዙሕ ኢልትርኤካኒ። ክመ ለቤለከ ደረሰ ለናይለ ተጠውር ሓጀት ለሰኒ ሓጀት እንደ ነስአው እግል ልድረሶ ብለወጅብ እንተ ለትፈናተ አፍላማት ትርኤ ብንድደ እንደ ነስአካ ምን ሞባይላት ልግበእ ካነ እሊ እንደ ኢንተርኔት ምን ገብእ። አዜ እሊ ምነ ድራሳትከ ግረ ባልሳካ። ሰበት እሊ ሕነ ከምሰል ሸባባት ምን እግል ኒደ ብዲብነ። ሰልፍ እንተ ምን ከምሰል እንተ እግል ተአምር ብዲብከ። ዮም ምን ከምሰል እንተ አቃመርከ ፈጅር ካልእ አዳም ትግበእ ቱ ለቀድር። ሰበት እሊ ለእሆታይ ናይለ ተጣውር ባጽሕ ለሀላ ለእሆታይ ሌጠ ንንሰእ ብዲብነ ሊኮኒ እሊ ናይ ካልእ ዐዶታት ዲቡ እንደ ርኤካ ምን መድረሰትካ ግረ ለባልሰካ ወቅትካ እቡለ ምስል ዓዳትካ ምስል ናይከ ምጅተማዕ ለኢገይስ ሓጃት ወምስል ጅንስየትከ ለኢገይስ ሓጃት ቲደ አብካን በህለት። ብዙሕ አፍላማት ሀላ። እግልነ ለቅሸሽ እግል ሸባባት ክሱሰን እግል ሸባባት እግል እሰር ሌጣ ለመጽእ። የምክን ካልእ ድዋል ክሱሰን በራምጅ ናዮም ሸባባት ናይ ዓለም ግረ ክምሰል ለአቅብሎ ሌጣ ካልእ ሓጀት እቡ እግል ኢልመራመሮ ወክማ እግል ፍክርያት እግል ኢልአምጽኦ እግል እሰር ሌጣ ቱ በራምጅ ናዮም ገሌሀን። ሻብ እግል ፍክርያት ናዩ እግል ኢልአምጽእ፣ እግል ኖሱ ብቁዕ እግል ኢልግባእ በራምጀን ቱ ገሌሀን። ሰበት እሊ፣ እሊ እንደ አመርከ እንተ ምትይደ ብዲካ ለአሰኒ ናዩ ለእሆታይ ናዩ እንደ ነስአካ ናይ ተቅይር ሶፍትዌር ወክመ ሄኒ በርመጀት እት ሐንገልከ ትጽዓን ብዲብከ። ሶፍትዌር ክማ ኮምፒውተር ሶፍትዌር ወሃርድዌር ለብዲባ ሕናመ ክምሰል ሸባባት ተዛክረት ናይና ሶፍትዌር ለናይና ለበርመጀት ናይና ተቅይር እግል ርሕየ፣ ሙጅተመዕየ ወደውለቼ ለልብል ፈሀም ናይ ተጠውር እግል ንጽበጥ ብዲብነ። ወለእኩይ ሄኒ ለሰኒሁ ንንሰእ ምኑ ወለእኩይ ታሁ እግል ንእዘም ምኑ ብዲብነ ማለት። ሰበት እሊ ክም ሻቅል ለሀለ በርናምጅ እሊ ክሱሰን ዲብ እሊ ቀር ሰብ ሐተ ቀር ዲናይ ዐለም ዲቡ እሊ ምና ዎሮ ሹያ መሻክል ገብእ ለሀላቱ ማለት። ግሩም ሻብ ረመዳን መሐመድ ኑር፣ መስኡል ሸባብ ዕሉም ደረሳ ኩልየት ማይ ነፍሒ። ዲብ ደንጎባ እግል ተሓልፈ ለተሐዜ ርሳለት አው ልእከት እግል ሸባባት ምን ተለ? ከምሰለ ለእበ ለልትበገስ ልትዐንቀፍ እንዲ ኢኮን ኢወድቅ ከምሰለ ልበሀል፣ እግለ ዐደድ ለኢአለቦም መሻክል ዐለም፣ ዐደድ ለኢአለቦም መፋትሕመ ከምሰል ሀለው ኢንትረሰዕ። ልግበእ ደአም ላኪን፣ ለመፋትሕ እብ ተዕሊም ሌጣ ቱ ለልትረከብ። ሰበት እሊ፣ ለራትዕ ወቅትነ እንደ ትነፈዕነ፣ እግል ርሕነ፣ ሙጅተመዕነ ወደውለትነ እግል ንግበእ ብዲብነ። እግልሚ፣ ተዕሊም ለተዐንደቀ ሻብ ሀለ ዲበ ምገ ሐቴ ደውለት፣ እግል ርሑ ገብእ ሰሉፍ ወእግለ ሙጅተመዕ ገብእ ወእግለ ደውለቱ ገብእ። ሰበት እሊ፣ ሕነ ከምሰል ሸባባት ክባብነ፣ ሴፋነ፣ ሀጠሾትነ፣ ኩሉ ተዕሊም ልግበእ ቡ። ምን ተሀጥሽ ተዕሊም እግል ተሀጥሽ ብዲብከ። ስቅራት ናይከ ተዕሊም ትግበእ ብዲቡ። እግልሚ ዲብ እለ ዐለም እምበል ተዕሊም መጃግራይ ክትግበእ ኢትቀድርኒ። አይ ሓጀት ክማ ኮምፒውተር እብ ገሌ ኮድ ደብአት ምንከ ምን ገብእ፣ እምበል ተዕሊም እብ ካልእ ትፍታሕ ኢትቀድርኒ። ሰበት እሊ፣ እሊ 21 ክፍለ ዘበን ለህሌነ ዲቡ ወክማ ቀርን ናይ ዐለም ለህሌነ ዲቡ፣ እብ ተዕሊም ሌጣ ቱ ለፋትሕ እሊ ዘበን እሊ። ተዕሊም አለብከ ምን ገብእ ትፍትሕ ኢትቀድር ለዘበን እሊ። ሰበት እሊ፣ ሕነ ከምሰል ሸባባት ተዕሊም ለሰኒ እንኩር እንደ ነስአነ፣ ተዕሊም እብ ዓመት ለባዝሐ 90 ምን ምእት ሰኒ ቱ፣ ገሌሁ እኩይ ሓጀት ብዲቡ፣ ለእኩይ እምብል ልትህሌናመ ህይ እት መድረሰት ለልትደረስ ኢኮኒኒ። ምና እብ ዐውለመ ለመጽአነ እብ ለትፈናተ ናይ ኢንተርኔት ልግበእ፣ ናይ ሞባይላት ለመጽእ፣ እሊ ሓጃት እሊ ለሰኒሁ ሌጣ እንደ ነስአነ ምነ እግል ርሕነ ወሙጅተመዕነ ንግበእ ብዲነ። ሰበት እሊ፣ ሕነ ከምሰል ሸባባት ለዐቤት ንቅጠት ለናይና ምግል ትግበእ ብዲበ ተቅይር ናይ ርሕና ወሙጅተማዕነ ልግባእ ብዲቡ ሀለት። ሰበት እሊ ወቅት ሀላካ ወቅት ኢትትጻበር ለሀላካ ረዋትዕ ወቅት ተዕሊም እግል ትነፈዕ ብዲብከ ለልብል ልእከት ብዲብ ማለት። መዘ ዲበ መሰለን ምስለ ለከተ ዝያድ እሊ ዋድሐት ትግባእ። ገሌሆም ደረሰ ዲብ እብ ተዕሊም ዕንዱቃም ወተዕሊም ካፊ ለነስአው ሀለው። እዘ እተ መጃል ሸባባት ንትሃገ ሰበት ህሌናቱ። ላኪን እሎም ምሰል ዐስር ዕልሞም ወዕልም ተማም ናሳም ዲቡቶም ዲብ ነዘሞት ሀይነ እስሉብ ናይ ህግየ በደ ምኖም፣ አግቡይ ናለ ነዘሞት አው ናለ እዳረት በደ ምኖም። ገሌሆም ሄኒ ተዕሊም አለቦምኒ፣ ካፊ ተዕሊም አለቦምኒ ናይ ኩልየት ምን ገብእ ወናይ አካዳምየት ምናተ እብ ለቀለት ገበይ እግል ነዝሞ እግልከ ቀድሮ። ኮግ ነጃግሮም እንቀድር ዘሎ። እሊ አዜ ክመ ለትቤ እንተ አዳም እብ ክልቀቱ ሐቴ ኢኮኒኒ። ወወረ ሀላ ክመ ለትቤ ፋርስን እንቱ፣ ዳርስን እንቱ፣ ገበይ ናይ ነዘሞትና ለነቅስ ምነ ሀለ። ወረ ክመ ለትቤ ሄኒ እብ አንጻርነ ሄኒ ገሌሆም ሀለ ሄኒ ድራሰት አለቦም ላኪን ሄኒ ሰኒ እሊ ወዴ እግልከ። እዚ እሊ ትሚቱ ማለት ድራሰት ወር ክፋል ምና ከፉፍል ናይ ወሮ ሻብ ፍገሪት ወሮ ብቆዕ ሻብ ለወዴ ንቃጥ ተዕሊም ወር ክፋል ቱ፣ ወር ቀሽን ቱ። ሰበት እሊ እንተ ለአሹን ለብዕድ ናይ እጅትማዕየት ናይከ ርሕከ አመሮት፣ ምን እንተ፣ ምን ስወ ደውለት እንተ፣ ለዓዳት ናይከ ተቃሊድ ናይከ ኢአመሮት ወካልእ እሉ ለመስል እንተ ግረ ናይከ ኢአመሮት እሉ ኢአመርከ ምን ገብእ ተዕሊም በይኑ እግል ምን ሊደ እግልከ? እለን ንቃጥ እለን ክለን እለን ሐቴከ ምስል ሐቴ እንደ ጀማዕካሃ ገብእ ፍገሪት ለቡ ሻብ ገብእ ለበሊስ ባለ። ሰበት እሊ እለን ንቃጥ እለን ተዕሊም በይኑ ካፊ ኢኮኒኒ። እጅትማዕያት ናይ ለትፈናተ ምጅተማዕ ምስል ዐበይ፣ ምን ዐበይ ለትነስኡ፣ ምን ንእሽ ለትነስኡ፣ ምና ስናትከ ለትነስኡ ሄኒ እተ ናይከ ነዘሞት ዝያደ ተረት ብዲቡ በህለት ቱ። ግሩም ሻብ ረመዳን መሐመድ ኑር፣ መስኡል ሸባባት ዕሉም ደረሳ ኩልየት ማይ ነፍሒ፣ እበ ለሀብከናቱ ተውዴሕ፣ እብ ስም ኩሎም መተቅብለት በርናምጅ ቴራብ እግል ሐምደከ እፈቴ ወሽኩረን። ሓይሳም ወሓይሳት መተቅብለት በርናምጅ ቴራብ እግል ዮመቴ ምስል ሻብ ረመዳን መሐመድ ኑር ምን ኩልየት ዕሉም ማይ ነፍሒ እብ ክሱስ ሸባባት ወዶሮም ዲብ ተዕሊም ወተዕሊም ወዶሩ ዲብ ነዘሞት ሸባባት ለከስስ መውዱዕ እትለ እንዳ አትመምና እግል ንሳራሕ ምንኩም ቱ። እንሻላ ለመጽእ ሀላ አውካድ ምስል ሻብ ረመዳን ወእግሉ ለመስል ሸባባት እብ ደርስ እግል ንምጻኩም ቱ። አስኩ ደሐን ወሰላመት ሐደግነትኩም።